ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཅིག་ཀུན། ལ་དྭགས་གཞུང་མངའ་སྡེའི་གླེ་རྫོང་ངི་སབ་ཌི་བི་ཞན་ཚང་མའི་ནང་ང་དེ་རིང་ལ་དྭགས་ཀི་སཱན་དི་བས་རྩིས་ཏེ་ནོག། གླེ་ཁྲོམ་མི་ནང་ང་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་དང་འབྲེལ་ཏེ་དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནི་འབྲེལ་ཡོད་ཀུན་ནི་ཚོགས་པ་ཞིག་འབོད་ད་མཛད་དོག། ཡང་མདང་ངི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་མདང་ཀོ་བིད་19ནི་ནད་པ་11ངོ་རྟགས་སོང་སྟེ་ནོག། ཡང་ནད་པ་གཉིས་རྒྱལ་ཁ་ནི་ཁྱབ་བསྒྲགས་ཅོས་ཏེ་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། རྫོང་ངི་ས་ཞིང་བད་གེད་ལས་ཁུངས་སི་ཕྱོགས་ནེ་དེ་རིང་ཁ་ལ་ཙེ་ཉུ་མ་དུར་བུག་ཁ་རུ་དང་ནུབ་ར་གུན་ནི་ནང་ང་ལ་དྭགས་ཀི་སཱན་དི་བས་རྩི་ཡ་མཛད་དོག། ཡང་འི་བོ་དང་འབྲེལ་ཏེ་མཛད་སྒོ་ཆེ་ཤོས་པོ་གླེ་ནའི་ལེ་ཊི་སྤྱི་ཁང་ངི་ནང་ང་ཚོགས་ཏེ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོ་དང་སོ་ནམ་མི་སྐོར་རི་འཛིན་སྐྱོང་བསྟན་འཛིན་ཆོས་འཕེལ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། འི་སྐབས་གླེ་རྫོང་ངི་ཞིང་བད་པ་60ལྷག་ཙམ་མ་ལག་ཁྱེར་གུན་བགོས་ཏེ་སལ་ཏོག། ཨིན་ན་ཙོགས་ལ་ཁ་ལ་ཙེ་ནང་ང་ཞིང་བད་པ་60། ཁ་རུའི་ནང་ང་40། ཉོ་མ་དང་དུར་བུག་གི་ནང་ང་25དང་ནུབ་རའི་ནང་ང་ཞིང་བད་པ་50འ་ཨ་ཏ་མ་འཆར་གཞིའི་ནང་ལོགས་ཀ་ལག་ཁྱེར་གུན་བགོས་ཏེ་སལ་ཏེ་ནོག། པོ་ལེན་ཡོང་ཅེས་ཆ་ནེ་ཊའིམ་ནང་ཡང་འཆར་གཞི་གཅིག་གཉིས་ཤིག་བཅོས་ཏེ་ནང་ཨོར་གེ་ནིག་ཤོག་པེ་ཅེས་སི་འཆར་གཞི་ཡང་བཅོ་ཅེས་ཨིན་ཡ་ལེ། དེ་རིང་འདི་རི་ཀ་ངའི་ཁ་ལ་ཞུ་ན་གཅིག་ད་དེ་རིང་འཛམ་བུ་གླིང་ནང་ཁུ་ག་དེ་རིང་ལོག་སྟེ་ཞིང་བད་ཅེས་གུན་ཚང་མ་ཡང་ལོག་སྟེ་ཨེག་རི་ཀལ་ཅར་ནང་ཆ་ཅེས་གུན་ཚང་མ་ཕེ་ཤན་སི་ཊེཊ་གུན་ཙོགས་ཤིག་ཡང་ཆ་རུག། བྱས་ཙང་ན་ཕྱུག་པོ་མང་པོས་ད་ལོག་སྟེ་ས་ཀྱད་ཉོས་ཏེ་དེ་འོ་ནི་ཀ་ཞིང་བད་ཅེས་སི་ལས་སི་ཊར་ཊ་ཅོ་རུག། ཁོ་རང་འོ་ང་ད་ཨེག་རི་ཀལ་ཅར་རི་སི་གྱུར་ཏེ་ཡོང་འདུག། རི་ཊ་ཡར་མེན་ཊ་སྟིང་ནེ་མང་པོ་ཨེག་རི་ཀལ་ཅར་ཅོ་ཅེས་སི་ལས་སི་ནང་ཐུག་འདུག། བྱས་ཙང་ན་གྲེ་ཇུ་ཨ་ལི་ཚང་མ་ཧ་གོ་སྟེ་ཡོང་འདུག་གི་ཨལ་ཊི་མེཊ་ལི་ང་ད་ཨིན་ན་སའི་ཀ་ནེ་ཅི་བིང་ང་དེ་ན་འོ་ཁོ་རང་སས་ཊེ་ནེ་བལ་ཨིན་ནོག། དེ་ན་འོ་ང་དི་ལའིཕ། ལ་དྭགས་ཀི་སཱན་དི་བས་ཁ་ལ་ཙེ་ནང་ང་གྲ་སྒྲིག་མཛད་མཁན་པའི་ནང་ང་ས་སྤོལ་ས་གནས་སི་སྤྱི་འཐུས་སྨན་བླ་རྡོ་རྗེ་ནོར་བུ། སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ། ཁ་ལ་ཙེ་SDM་ཏན་ཝིར་ཨཧ་མད། སེང་གེ་ལ་ལོག་གི་BDC་ཁྲི་པ་བསྟན་འཛིན་དབྱངས་སྒྲོལ། བློག་ཝེ་ཊེ་ནེ་རི་ཨོ་ཕི་སར་ཌོག་ཊར་བསོད་ནམས་སྒྲོལ་དཀར། ཨེག་རི་ཀལ་ཅར་ཨེགས་ཊེན་ཤན་ཨོ་ཕི་སར་ཀུན་བཟང་སྒྲོལ་མ། མངའ་སྡེའི་འཐུས་མི་གུན་དང་ཞིང་བད་པ་གུན་ནི་ཁག་ལེན་ཏེ་ཨིན་ནོག། འི་སྐབས་བློག་ཝེ་ཊེ་ནེ་རི་ཨོ་ཕི་སར་དང་ཨེག་རི་ཀལ་ཅར་ཨེགས་ཊེན་ཤན་ཨོ་ཕི་སར་གུན་ནི་གཞུང་ངི་འཆར་གཞི་གུན་ནི་ཀ་ནེ་ཕན་ཐོགས་ལེན་ཉན་ཅེས་ཅན་གུན་ནི་སྐོར་ལ་ཞིང་བད་པ་གུན་ལ་ཤད་ད་མཛད་དོག། དེ་འོ་ནི་ན་ལེནཌ་རི་ཕོརམ་མང་ཆེ་པོ་ཁོང་ལ་ཁྱོང་མཁན་ཅིག་པོ་ཞིག་འདུག་ཞིག་ཡིན་ཅག་དེ་ཡ་ལེ། སྐྱོད་པ་ཁོང་མ་ན་ཡང་ཁག་རྒྱ་ལེ་ཀྱག་ལེ། ང་ཏང་ཚང་མ་ན་ང་ཏང་ང་ཏི་རུ་ད་དགོན་པ་འོ་ནི་ལ་མ་ཡོད་དོ་ནོག་ཧ་ལ་ལེ། ང་ཏི་རུ་དགོན་པ་ཡིན་པ་སང་ཡང་ལུས་སུ་ནོག་དེ་སིས་ཊམ་པོ་ལེ། སྐྱོད་པ་དེ་དེ་ཁོང་ངི་སྐད་ཆ་ཕི་བཞག་འདུག་སྟེ་ནོག། ཚང་མ་རང་ལ་སྐྱོང་། དེ་ཁོང་ལ་ཅི་འཆར་གཞི་ཡོད་ན། སེན་ཊྲལ་གོ་ཝར་མེནཊ་ཡོད་དོ། ཅའི་ང་ཏང་UT་ལེ་ཝལ་ཀ་ཡོད་དོ། དེ་ཀོན་སིལ་ལེ་ཝལ་ཀ་ཡོད་དོ། ཅི་ཞིག་ཡོད་ན། དེ་ཉེ་ཞ་ཚང་མའི་ཀ་སླེབས་ཏེ། ཡུལ་ཡུལ་ལ་སོང་སྟེ། འཆར་གཞི་ཚང་མ་ཧ་གོ་སྟེ། དེ་དེའི་ཀ་ནི་ཀ་འོ་ཤེས་ཅན་ནི་ད་ཀ་འོ་ཤེས་མན་ད། དེ་ནི་ང་ཏང་ཡིག་གསལ་བཅོས་ཏེ་ང་ཏང་དག་ས་ཧ་གོ་ན་དེ་མ་ངའི་བསམ་ན་ངའི་ཧང་མ། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་དེ་རིང་གླེ་ཁྲོམ་མི་ནང་ང་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་དང་འབྲེལ་ཏེ་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་ང་གླེ་རྫོང་ངི་SSP་ར་ཇིབ་པཱན་ཌེ་གླེ་ཁྲོམ་མི་ནང་ང་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་དང་འབྲེལ་ཏེ་པ་ཝར་པོའིནཊ་པྲེ་ཟེན་ཊེ་ཤན་བརྒྱུད་དེ་ཤད་ད་མཛད་དོག། འི་སྐབས་ཁོང་ངི་1994ནེ་2020ཚུགས་པ་མོ་ཊོར་འཁོར་ལོ་གུན་དང་པབ་ལིག་ཊྲན་སི་པོརཊ་རེ་ཇིས་ཊྲེ་ཤན་ཅོ་ཚར་མཁན་དང་གླེ་རྒྱལ་སྒོ་ནེ་སྐྱ་ཚགས་ཚུགས་པ་མི་མང་གུན་འགྲུལ་སའི་འགྲུལ་ལམ་ཅོ་ཅེས་དང་འབྲེལ་ཏེ་འཆར་གཞི་བདེ་མོ་ཅོ་ཅེས་སི་ཀ་ཤུགས་རྒྱབ་པ་མཛད་དོག། འི་སྐབས་རྫོང་ངི་SSP་གླེ་ཁྲོམ་མི་ནང་ང་དག་སའི་སྐྱེལ་འདྲེན་ནི་གནས་སྟངས་ཀ་ཟུག་ཞིག་ཡོད་དེ་སྐོར་ལ་ཞིབ་དཔྱོད་ཅོ་མཁན་ནི་སྐོར་ལ་སྡེ་དཔོན་ལ་ཤད་ད་མཛད་དོག། 55% पीपल जो थे वो इस समय, क्योंकि सर्दियों तो बाहर के लोग आते नहीं हैं, और 17% टूरिस्ट हैं सर उसमें, और 27% जो है ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་དབུ་མཛད་དེ་གླེ་རྫོང་དཔོན་SSP་རྫོང་དཔོན་གཞོན་པ་དང་གཞུང་ངི་ལས་ཁུངས་སོ་སོའི་དཔོན་པོ་གུན་ནི་དེ་རིང་ཤེས་སྨན་བླའི་མདུན་ལ་ཡོད་མཁན་སིན་དྷུ་གྷ་ཊའི་གཟིགས་སྐོར་མཛད་དེ་ཇུ་ནེ་དེ་ནང་ང་སེང་གེ་ཁ་འབབ་སིན་དྷུ་དགའ་སྟོན་རྩི་ཅེས་ཨིན་མཁན་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ལྟ་རྟོག་ཚད་ལེན་མཛད་ཏོག། འི་སྐབས་སྡེ་དཔོན་ནི་ཞིག་གསོ་ཅོ་དགོས་ཤེས་སི་ལས་བདེ་སྤྱོད་དང་པར་ཀིང་ངི་ཕིའ་ན་ས་གུན་འཇོག་བདེ་མོ་ཅོ་དགོས་མོལ་ཏེ་འབྲེལ་ཡོད་དཔོན་པོ་གུན་ལ་ཁ་གསལ་ལ་མཛད་ཏོག། འཇིག་རྟེན་ནི་རི་མཐོ་ཤོས་མའུནཊ་ཨེ་ཝ་རེསྚ་ཏེ་ཀ་འཛེགས་ས་སྐྱོད་མཁན་འཇིགས་མེད་མཐར་ཕྱིན་ལ་དེ་རིང་རང་སྐྱོང་ཚོགས་པ་གླེ་ཀའུན་སིལ་སེ་ཀེ་ཊེ་རི་ཡེཊ་ནང་ང་མཛད་སྒོ་ཞིག་གི་གྲ་སྒྲིག་མཛད་དེ་སྡེ་དཔོན་ནི་ཕྱག་དར་བསྟན་ཏེ་ལམ་བཅུག་ག་མཛད་ཏོག། འཇིགས་མེད་མཐར་ཕྱིན་ཏེ་ལ་དྭགས་པ་ཁྲོམ་མི་དང་པོ་ཨིན་ནོག། ཀ་བོ་ལ་དྭགས་རང་སྐྱོང་ཚོགས་པ་དང་ལ་དྭགས་དབུས་གཞུང་མངའ་སྡེ་གཉིས་ཀའི་རོགས་མཛད་དེ་ལ་དྭགས་སི་ཚབ་མཛད་དེ་འི་རི་ཀ་འཛེགས་ཤེས་ཨིན་ནོག། སྐབས་ཤིག་མ་མ་ཐོབ་སོང་ལེ། ད་འི་དུ་འཛེགས་སེ་སྟིང་ན་ཡང་བ་ཀི་གའིཌ་གུན་ལ་རྒྱལ་ལ་ཨ་ཟུག་ཅིག་ མེ་སེཇ་ཞིག་ཐོབ་ཡིན་ན་བསམ་སེ་ནེ་བ་ཀི། དེ་རིང་གླེ་བུ་ཚ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་སྤྱི་ཁང་ནང་ National Commission for Protection of Child Rights དང་དབུས་གཞུང་མངའ་སྡེའི་ཡོན་ཏན་ལས་ཁུངས་གཉིས་ཀའི་ཟུང་འབྲེལ་ལ་ Sanitization of Manual on Safety and Security of Children འི་གོ་རྒྱན་ནི་ཀ་ཞག་གཅིག་གི་ལས་གྲྭ་ཞིག་གི་གྲ་སྒྲིག་མཛད་དོག། འི་སྐབས་སྐུ་མགྲོན་གཙོ་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་འི་ཙོགས་སི་ལས་གྲྭའི་གྲ་སྒྲིག་བཅོས་ཏེ་རྫོང་གཉིས་ཀའི་སློབ་གྲྭ་ཁང་ངི་སློབ་སྤྱི་གུན་ན་ས་གཅིག་གི་ཀ་འཛོམས་བཅུག་སྟེ་ཧ་གོ་སལ་ཅེས་པོ་གྲ་སྒྲིག་མཛད་མཁན་གུན་ལ་བསྟོད་ད་མཛད་དོག། मैनुअल है जिसमें आप लोगों के लिए ये वन स्टॉप ये गाइड है। चल रहा है, ठीक चल रहा है। एडमिनिस्ट्रेशन ये नॉन टीचिंग के कारण टीचिंग में इतना प्रॉब्लम आ रहा है। बहुत कम लोग सोचते होंगे और नहीं, non teaching staff के कारण टीचिंग में तो असर ही नहीं होता होगा, असर होता है। हमें पूरे के पूरा जस्टिफिकेशन के साथ चाहिए, पूरा डॉक्यूमेंट के साथ। बहुत सारे प्रॉब्लम अभी मैंने भी आपके साथ डिस्कस किया, तभी हमारा स्कूल कुछ होगा, स्कूलों में कुछ सुधार होगा, नहीं तो नहीं होगा। ऐसे प्रोग्राम करने से कुछ नहीं होगा, सिर्फ खर्चा होगा इससे। आज ये 2 दिन की वर्कशॉप हमारी स्टार्ट हो रही है, तो इसमें ऑनलाइन हमारे जो कमीशन के जो एक्सपर्ट होंगे वो हमें गाइड करेंगे, अवेयर करेंगे, इनकी गाइडलाइंस क्या हैं, कैसे बच्चों की सेफ्टी मेजर हमने अडॉप्ट करने हैं, कैसे प्रिकॉशंस हमने बरतने हैं। तो इसके रिगार्डिंग हमारी 2 दिन की वर्कशॉप है। तो आज फर्स्ट डे को हमने ལ་དྭགས་སི་ནང་མདང་ཡང་ཀོ་བིད་19 ནི་ནད་པ་11 ངོ་རྟགས་སོང་སྟེ་ནོག། ཀ་བོའི་ཁྲོད་ནེ་ནད་པ་དགུ་གླེ་རྫོང་ནེ་དང་ནད་པ་གཉིས་ཀར་གིལ་རྫོང་ནེ་ནོག། མདང་ནད་པ་གཉིས་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ནོག། འི་བོ་དང་མཉམ་པོ་ལ་དྭགས་སི་ནང་ང་ཨེག་ཊིབ་ཀེས་སི་གྲངས་ཀ་43 ཡོད་དེ་ནོག། ཡང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98 དེ་ཀ་ཡོད་དེ་ནོག། དག་སའི་རིང་ལ་ལ་དྭགས་སི་ནང་ང་ནད་པ་15 རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཀོ་བིད་ཀེར་སེན་ཊར་ལ་ནད་པ་21 ཡང་ནད་པ་བདུན་ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། གླེ་གནམ་གྲུ་ཐང་ངི་ཀ་མདང་བེས་པ་1281 དང་ཁ་ལ་ཙི་ཅེག་པོསྚ་ཏེ་ཀ་མི་ཟླ་69 སི་ཀྲི་ནིང་བཅོས་ཏེ་ནོག། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ནང་ང་དགུང་ལོ་སྐྱོད་མཁན་དང་དགུང་ལོ་45འི་སང་ཆེ་ཡ་ཀ་གུན་ལ་གཞན་ཟུ་མོ་རིགས་ཡོད་དེ་གུན་ལ་ཀོ་བིད་19 ནི་བེག་སིན་བཏང་ཨིན་ཡོད་མཁན་ནི་སྐོར་དང་སྒམ་ཡུལ་ཐག་རིང་གུན་ནི་ཕི་ཡ་སྐྱེལ་འདྲེན་ནི་ཞབས་ཏོག་གི་གྲ་སྒྲིག་མཛད་དེ་ཡོད་མཁན་ནི་སྐོར་ལ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཤད་ད་མཛད་དོག། ཨི་ན་དུས་ལ་སྒམ་ཡུལ་ཐག་རིང་ཀ་རུ་ཨ་ཨིན་ཊར་ནེཊ་ཏི་ཞབས་ཏོག་མེད་དེ་སྒམ་ཡུལ་པ་གུན་ནི་ཕི་ཡ་ཨོཕ་ལའིན་བརྒྱུད་དེ་བེག་སི་ནེ་ཤན་ནི་ཨི་ལས་འགུལ་བོ་ཧྲུལ་ཅེས་ཨིན་མཁན་ནི་སྐོར་ལའང་ཤད་ད་མཛད་དོག། ཀོ་མིའུ་ནི་ཊི་ཧེལཐ་སེན་ཊར་ཡོད་དོ། འོ་དེ་ཚང་མ་ལ་དག་ས་བེག་སི་ནེ་ཤན་སེན་ཊར་འགྲུལ་ཡིན་ནོ་དེ་ནོག། དེ་ཚང་མའི་ཀ་བྷ་ར་ཏི་ཡ་ཇ་ན་ཏ་པར་ཊི་སི་ཕྱོགས་ནས་ཌིས་ཊ੍రిག་གི་དབུ་སྐྱོང་བཀྲ་ཤིས་རྒྱལ་མཚན་ཁ་ཆུ་དེ་སྐུ་མདུན་སོགས་པའི་ཁོང་ནས་ཊིམ་པའི་བེག་སི་ནེ་ཤན་སེན་ཊར་ཚང་མའི་ཀ་མི་མང་སུན་བེག་སི་ནེ་ཤན་ལ་སྐྱོད་རད། ཁོ་ན་བེག་སིན་ཐོབ་སྟེ་སྟིང་ནས་ཁ་ཅིག་ཁམས་ཚེ་ཁྲིག་ལུས་ས་མེད་འགྲོ། ཁ་ཅིག་ཨ་ཀ་ཙེག་སྲུང་དགོས་ས་འགྲོ། ཁ་ཅིག་ཁང་པ་ཆ་ལ་ག་རི་མེད་འགྲོ། དེ་ཚང་མའི་གྲ་སྒྲིག་པོ་བྷ་ར་ཏི་ཡ་ཇ་ན་ཏ་པར་ཊི་ཕྱོགས་ནས་དག་ས་གྲ་སྒྲིག་མཛད་དེ་ནོག། དེ་ཕི་ཡ་བཀྲ་ཤིས་རྒྱལ་མཚན་ཁ་ཆུ་དེ་སྐུ་མདུན་ལ་ངས་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཡིན། མཉམ་པོ་མཉམ་པོ་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཐུགས་རྗེ་ཆེ་ཞུ་དགོས་ཤེས་ཁག་ཅན་ཚོར་ར་རག། ཁོང་ནས་དབུ་བཞུགས་སེ་ནང་ཁུག་ག་ཨི་ཐག་གཅོད་པོ་ནན་ཏེ་ཡིན་པིན། དེ་ཕི་ཡང་ཐུགས་རྗེ་ཆེ་ཞུ་ཡིན། ལ་དྭགས་པུ་ལིས་སི་ཨེ་ཌི་ཤ་ནལ་ཌའི་རེག་ཊར་ཇེ་ནེ་རལ་ས་ཏིཤ་ཁན་ཌ་རེ་དེ་རིང་བྱ་མ་ཐང་ངི་ཀ་ཡོད་མཁན་ཁེ་རེ་སུལ་ཏཱན་ཅོ་སི་ཊེ་ཌི་ཡམ་མི་ཀ་རྫོང་ངི་པུ་ལིས་སི་གྲ་སྒྲིག་མཛད་དེ་པུ་ལིས་པབ་ལིག་ཨར་ཆ་རི་ཊོར་ན་མེན་ཊི་མདའ་འཕང་སི་འགྲན་བསྡུར་ཞིག་གི་གྲ་སྒྲིག་མཛད་དོ། ཨི་ཊོར་ན་མེན་ཊི་ནང་ང་ཌིས་ཊ੍రిག་པུ་ལིས་ཀར་གིལ་ལི་ཊིམ་གཉིས་ཐེ་སྟེ་བསྡོམས་ཊིམ་53འི་ཁག་ལེན་ནིན་ཅིག་དང་ཡིན་ནོག། ཨི་ཏུ་གསུང་བཤད་སལ་ལིན་ཅིག་སྐུ་ཞབས་ཁན་ཌ་རེ་ལ་དྭགས་པུ་ལིས་སི་རྒྱ་གར་ལ་རང་དབང་ཐོབ་སྟེ་ལོ་75 ལོན་མཁན་ནི་རྩིས་པའི་ནང་ང་དབུས་གཞུང་མངའ་སྡེ་ཁག་ཚང་མའི་ནང་ང་ཨ་ཟ་དི་ཀི་ཨམ་རུད་མ་ཧོ་ཙབ་དང་འབྲེལ་ཏེ་མདའ་འཕང་སི་འགྲན་བསྡུར་གུན་ནི་གྲ་སྒྲིག་བཅོ་ཡིན་ཅིག་ཡོད་དེ་ཡིན་ནོག་མོལ་ཏོག། ཡང་མ་འོངས་པའི་དུས་སི་ནང་ང་མདའ་འཕང་སི་རྩལ་པ་དྲག་པོ་གུན་ལ་དྭགས་པུ་ལིས་སི་ནང་ང་བཅུག་ཅེས་དང་ཡུལ་དང་འཛམ་གླིང་སྤྱིའི་ལྡན་ནི་ཊོར་ན་མེན་ཊ་གུན་ནི་ནང་ང་ལ་དྭགས་སི་ཚབ་མཛད་དེ་ལ་དྭགས་སི་ཆེ་བ་མཐོན་པོ་བཅོ་ཅེས་སི་སྐབས་སང་ཡིན་ནོག་མོལ་ཏོག། ये काफी उमंग की बात है कि लोग इतने उत्साह के साथ इस टूर्नामेंट में पार्टिसिपेट कर रहे हैं। मैं पुनः एक बार जिला पुलिस प्रशासन कारगिल, एसपी कारगिल को मुबारकबाद दूंगा और आप सभी लोग जो इस टूर्नामेंट में हिस्सा लेने यहाँ पे आए हैं, मैं आप सभी का अभिनंदन करूंगा और सभी को बेस्ट विशेज़ यहाँ पे इस समय पे देना। ཨིན་ན་ཙོགས་ལ་དེ་རིང་ལ་དྭགས་པུ་ལིས་སི་ས་བུའི་ནང་ངང་མདའ་འཕང་སི་འགྲན་བསྡུར་ཞིག་གི་གྲ་སྒྲིག་མཛད་ཏོག། ཨི་བའི་ནང་ང་བསྡོམས་ཊིམ་100 དེ་ཁག་ལེན་ཏེ་ནོག། ཨི་སྐབས་གླེ་ཨེས་ཨེས་པི་ར་ཇིབ་པཱན་ཌེ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། ཨིན་ན་ཨི་ཙོགས་སི་འགྲན་བསྡུར་རི་གྲ་སྒྲིག་མཛད་ཅེས་སི་དམིགས་གཞི་པུ་ལིས་དང་མི་མང་གུན་ནི་བར་ལ་འབྲེལ་བདེ་མོ་བཅོ་ཅེས་པོ་ཨིན་ནོག། पूरे लद्दाख पुलिस की तरफ से जो दोनों डिस्ट्रिक्ट हैं, करगिल है और लेह है, दोनों डिस्ट्रिक्ट की तरफ से हर police station level पर कंपटीशन किया जा रहा है। ये पार्टिसिपेशन है और इनमें से जो टीमें क्वालिफाई करेंगी, हमारी ये कोशिश है कि लेह से कम से कम चार टीमें मिनिमम और जो हमारे बाकी दो थाने हैं वहाँ से दो दो टीमें वो लेकर के आज जो कम्पीट करेंगे फाइनली, ऐसी टोटल मिलाकर के आठ टीमें हम लद्दाख पुलिस के लेवल पर भेजेंगे, जिसका कंपटीशन 20 तारीख को police line, district police line Leh में होगा और वहाँ जो फाइनल विनर्स होंगे उनको फाइनल उनका जो विनिंग ट्रॉफी है, विनिंग उनका जो प्राइजेस है वो उनको दिए जाएंगे in cash and in trophy. དེ་རིང་སྤི་ཏུག་སྒམ་ཡུལ་ལི་ནང་ང་གཙང་སྦྲ་འཆར་གཞིའི་ནང་ལོགས་ཀ་གཙང་སྦྲའི་ལས་འགུལ་ཞིག་གི་གྲ་སྒྲིག་མཛད་དེ་སྒམ་ཡུལ་པ་150ལྷག་ཙམ་མི་ཁག་ལེན་ཏེ་རྒྱ་ལམ་དང་མཐའ་འཁོར་གུན་ལག་མོ་བཅོས་ཏེ་ཨིན་ནོག། འི་སྐབས་མཛད་སྒོ་ཞིག་གི་གྲ་སྒྲིག་མཛད་ཐོག་ཀ་བོའི་ནང་ང་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟེའི་སྐུ་མགྲོན་གཙོ་དང་ཕི་ཡང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་དང་གླེ་BDC་ཁྲི་པ་ཌོག་ཊར་སྐལ་བཟང་རྡོ་རྗེ་གུན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཐོག། ཧིན་དུ་སྟཱན་པེ་ཊྲོ་ལི་ཡམ་ཀོར་པོ་རེ་ཤན་ལི་མི་ཊེཌ་དེ་དེ་རིང་མུམ་བའི་ནེ་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཕེ་ནང་ང་ཡོད་མཁན་LPG་མཱས་ཊར་གོ་ཌའུན་ནི་འགོ་འཛུགས་རྟེན་འབྲེལ་མཛད་ཐོག། འི་བོ་དང་འབྲེལ་ཏེ་ཧིན་དུ་སྟཱན་པེ་ཊྲོ་ལི་ཡམ་ཀོར་པོ་རེ་ཤན་ལི་མི་ཊེཌ་དི་ཅེར་མེན་དང་མེ་ནེ་ཇིང་ཌའི་རེག་ཊར་MK་སུ་ར་ནི་ཊྲག་དང་པོ་མུམ་བའི་ནེ་ཕྱག་དར་སྟན་ཏེ་ལམ་བཅུག་ག་མཛད་ཐོག། འི་སྐབས་ཧིན་དུ་སྟཱན་པེ་ཊྲོ་ལི་ཡམ་ཀོར་པོ་རེ་ཤན་ལི་མི་ཊེཌ་དི་མར་ཀེ་ཊིང་ངི་ངེས་སྟོན་པ་ར་ཇེཤ་མིས་རི། ཨེག་ཛེ་ཀེ་ཊིབ་ཌའི་རེག་ཊར་AK་ཇེན། གླེ་ནིའུ་གེས་སར་བིས་སི་ཌིས་ཊི་བིའུ་ཊར་དང་ལས་བྱེད་པ་གུན་ཞལ་འཛོམས་སྐྱོད་ཐོག། ནིའུ་གེས་སར་བིས་LPG་ཌིས་ཊི་བིའུ་ཊར་རི་མེ་ནེ་ཇིང་མེ་ནེ་ཇར་ངག་དབང་རྡོ་རྗེ་འི་མཱས་ཊར་གོ་ཌའུན་བོ་གླེ་ནང་ང་ཕེ་ཅེས་ནེ་དགུན་དུས་སི་ནམ་ཟླའི་ནང་ང་ལ་དྭགས་སི་ནང་ང་སི་ལིན་ཌར་རི་སྤུས་ཀ་རྒྱལ་ལ་བཅོས་ཏེ་ཐོབ་ཅེས་ཨིན་ནོག་མོལ་ཐོག། དེ་རིང་ཀར་གིལ་ལི་ནང་ང་འཛིན་གྲྭ་10པ་དང་12པའི་སློབ་ཕྲུག་གུན་ནི་JK་བོ་སི་ཕྱོགས་ནེ་གྲུབ་འབྲས་སི་ཁྱབ་བསྒྲགས་ཅོ་ཅེས་སི་ནང་ང་སྒོར་གཞས་ཆ་ཁན་ནི་རྒྱབ་འགལ་ལ་རྩོད་པ་ཅོས་ཐོག། འི་དུས་སློབ་ཕྲུག་གུན་འི་སྐལ་ལས་པོ་ཁུར་ཏེ་ཀར་གིལ་ལི་རྫོང་དཔོན་དང་ཐུག་སྟེ་གྲུབ་འབྲས་གུན་མགྱོགས་པ་ཕིང་བཅུག་ཅེས་ལ་འདོད་དོན་མཛད་ཐོག། རུམ་བག་མངའ་སྡེ་ས་གནས་སི་ཁྲི་པ་སྐར་མ་འོད་ཟེར་དབུ་མཛད་དེ་འི་ཧལ་ཀེ་མངའ་སྡེ་འཐུས་མི་ཚང་མའི་ཕྱོགས་ནེ་ལ་དྭགས་རང་སྐྱོང་ཚོགས་པའི་ཚོགས་པ་གླེ་སྡེ་དཔོན་ནི་མཚན་ནི་ཀ་དོན་རྩ་སྣ་ཚོགས་ཅན་ནི་དྲན་སྐུལ་ལི་ཞུ་ཤོག་ཅིག་ཕུལ་ཐོག། ཀ་བོའི་ནང་རུམ་བག་མངའ་སྡེ་ས་གནས་སི་ཌི་ལི་མི་ཊེ་ཤན་བསྒྱུར་ཏེ་མངའ་སྡེ་ས་གནས་གཉིས་སི་ནང་ང་གོ་ཅེས་མར་ཀ་ནེ་ཧང་ཀར་ཚུགས་པའི་རྒྱ་ལམ་མགྱོགས་པ་གསར་བཞེངས་ཅོ་ཅེས། སུམ་མདའ་ཆེ་རྒྱ་ལམ་མགྱོགས་པ་སྒྲུབ་བཅུག་ཅེས། སྐྱུ་ཀ་ཡ་སུམ་མདའ་ཆེ་ཙོག་སྟི་དང་རུམ་ཆུང་སྒམ་ཡུལ་གུན་ནི་ནང་ང་ཁམས་བདེ་ཞབས་ཏོག་གི་གྲ་སྒྲིག་མཛད་ཅེས། སུམ་མདའི་ཨེ་ཛང་སི་ནང་ང་འཛིན་གྲྭ་ལྔ་པའི་སློབ་གྲྭ་ཁང་ཕེ་ཅེས། རུམ་བག་མངའ་སྡེ་ས་གནས་སི་སྒམ་ཡུལ་ཚང་མའི་འཐུང་ཆུ་ལགས་མོ་དང་ཊེ་ལི་ཊིན་སྐེ་ལེ་ཕི་ཡ་མོ་བཱའིལ་ལི་ཞབས་ཏོག་སལ་ཅེས་ཙོགས་གུན་ཐེ་ཏེ་ནོག། ཟངས་དཀར་རི་སྐྱ་སྒམ་སྒམ་ཡུལ་ལི་ནང་ང་བདུན་ཕྲག་གཅིག་ཚུགས་པ་འགྲུལ་ཅེས་ཅན་ནི་བེ་སིག་སི་ནོ་སི་ཀི་ནང་ང་སྦྱོང་བརྡར་བཏང་ཅེས་ཅན་པོའི་འགོ་འཛུགས་རྟེན་འབྲེལ་དང་པདྨ་ཤྲི་ཚུལ་ཁྲིམས་ཆོས་འབྱོར་རི་མཛད་ཐོག། འི་སྦྱོང་བརྡར་རི་གྲ་སྒྲིག་སྐོར་གཡེང་ལས་ཁུངས་ཟངས་དཀར་དང་ཟངས་དཀར་སི་ཀི་སྐུལ་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཡང་འི་སྦྱོང་བརྡར་རི་རིང་ལ་ཕྲུ་གུ་40འི་ཁག་ལེན་ནིན་ཅིག་བཏང་ཨིན་ནོག། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་ཟངས་དཀར་རི་SDM་བསོད་ནམས་རྡོ་རྗེ་རྩིས་པའི་སྐུ་མགྲོན་པའི་ཚུལ་ལ་དང་པ་དུ་མའི་SHO་དང་ITBF་CPO་གུན་དམིགས་བསལ་ལི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཐོག། མཛད་སྒོའི་སྐབས་ཤེས་རིག་ལུགས་སྲོལ་ལི་སྒྲིག་རིམ་ཞིག་ཡང་གྲ་སྒྲིག་མཛད་ཐོག། ཇ་ཝ་ཧར་ནའོ་དོ་ཝི་དྱ་ལའི་གླེ་སློབ་སྤྱིའི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་2021JNV་སེ་ལེག་ཤན་ཊེསྚ་ཨེ་པི་རིལ་ཟླའི་ཚེས་10འི་ཞག་ག་ཆ་ཅེས་ཨིན་ཁན་བོ་ད་ཞག་འགྱངས་བཏང་སྟེ་འི་རྒྱུགས་པོ་མེ་ཟླའི་ཚེས་16འི་ཞག་ག་ཆ་ཅེས་ཨིན་ནོག་ཞུ་རུག། སེང་གེ་ལ་ལོག་གི་BJP་མན་ཌལ་ལི་ཁྲི་པ་བཀྲ་ཤིས་རྡོ་རྗེ་ཡུལ་ལྗོངས་སི་མི་མང་གུན་ནི་ཚབ་ཞུས་ཏེ་ལིང་ཤེད་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ཚད་བཏགས་ཏེ་འཛིན་གྲྭ་10པའི་སློབ་གྲྭ་ཁང་ཅོ་ཅེས་པོ་སྲིད་བློན་ན་རེན་དྲ་མོ་དི། ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་བཀྲ་ཤིས་རྒྱལ་མཚན། BJP་རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་དང་དབུས་གཞུང་མངའ་སྡེའི་ཡོན་ཏན་ལས་ཁུངས་སི་དཔོན་པོ་གུན་ལ་ཐུགས་རྗེ་ཆེ་ཞུ་རུག། རྐྱང་ཕྱག་ཆོས་སྐུལ་ཚོགས་པའི་ལོ་གཞུང་ཙོགས་ལ་ཆོས་ཟླ་དང་པོའི་ནང་ང་རྐྱང་ཕྱག་ཕུལ་ཅེས་སི་སྲོལ་ཡོད་དེ་ནོག། ད་ལོ་དང་པོའི་28 9 དང་གནམ་གང་ང་རྐྱང་ཕྱག་ཆོས་སྐུལ་ཚོགས་པའི་ཀོ་བིཌ་19་ནད་ཡམས་མ་ལྟས་ཏེ་གཞུང་ངི་ཕྱོགས་ནེ་སྤེལ་ཏེ་ཡོད་ཁན་ནི་སྒྲིག་ཁྲིམས་གུན་ནི་ཀ་ལག་ལེན་མཛད་དེན་ཞིག། ཏི་རི་མདོ་ནེ་ཏི་རི་སྐུ་གདུང་ཚུགས་པ་རྐྱང་ཕྱག་ཕུལ་ཏེ་དད་ལྡན་ཕོ་མོ་སྦྱིན་བདག་ཚང་མ་ལ་ཐུགས་རྗེ་ཆེ་ཞུ་རུག། ཨིན་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།